ଆମେ ତ ଆସିଛୁଁ, ଆମର ଭଞ୍ଜା ଘରେ ବନୁଛେ, ବିଶ୍ୱାସ ନାଇଁ କଲେ। ଚିହ୍ନି ନାଇଁ ପାରଲେ। ଆମେ କେନ୍ତା କରି ଚିହ୍ନମା ମାଇ ଘରେ ବୋଲି କରି ଇଟା? ଆମକୁ ଗଲେ ବିଶ୍ୱାସ ଲାଗବାନି ରେ ବାବୁ। ପିଲା, ହ୍ୟାଲୋ। ମାଇ ଘରେ ଯେତେବେଳେ ସୀତା ହେଇଥିଲେ, ଦ୍ୱାପର ଯୁଗେ ରାଧା ହୋଇଥିଲେ, କଲି ଯୁଗେ ବୃନ୍ଦାବତୀ ହେଇଥିଲେ। ମୁଇଁ ଚାରି ଯୁଗକେ କାଟି ଦେଉଛେଁ ପିଲା। ଚାରି ଯୁଗ ଛାଡ଼ି କରି କେନ୍ ଯୁଗେ ରାଧା ହୋଇଥିଲ, ସେ ଯୁଗର ନାଁ କାଣା, ତୁମର ନାଁ କାଣା ଥିଲା, କେନ୍ ପୁରାଣରେ ଏଟା ଅଛେ ଟିକେ କହ ତ ହେ। ଇ ଚାରି ଯୁଗ ଛାଡ଼ି କରି କେନ୍ ଯୁଗଟେ ଥିଲା, ସେ ଯୁଗର ନାଁ ଟିକେ କହ, ଶୁନମା ଟିକେ। କଥାରେ କହବା। ତମେ ଆମର ଘରକେ ଆସିକି ହେତେ ଗର୍ବ। ଆରେ ଛାଡ଼ି ଯାଆନ୍ତେ ବେଲିଗୁଡ଼ା ଠିଆ ପ୍ରଭାତର ଯେନେ ମେଘ ଡାବରା। ଗରଜିଲା ମେଘ ନ ଧରେ ଗାବ। ଛେଲି ତୁ ହଉଛୁ ଷଣ୍ଢ, ଷଣ୍ଢ ସହିତରେ ମେଣ୍ଢା ଯୁଦ୍ଧ କଲେ ସେ କେନେ କଚାଡ଼େ ମୁଣ୍ଡ। ବନ୍ଧା ଘରଟା ବନ୍ଧା ହେଇଛେ ରେ ବାବୁ, ବୁଢ଼ୀ ମେଢ଼ି ଯଉଛେ କାଁ ବୋଲୁଛେ। ତମେ ଶୁଣ। ଗୁଟେ ତାଲି ଦେଲେ ସେ ପରେ ଛେତ୍କା ହେଇକିରି ବୁଢ଼ୀ ମେଢ଼ି। ସାଥୀ ଶୁଣ। ବିଦ୍ୟାର ଷଣ୍ଢ। ବିଦ୍ୟା ଷଣ୍ଢ। ବିଦ୍ୟାର ଷଣ୍ଢ। ରେ ମର୍କଟ ବନ ମଧ୍ୟେ ଘର, ମାତା ଭଗ୍ନୀ ସାଙ୍ଗେ ଶୃଙ୍ଗାର କର। ବାରି ବେଙ୍ଗ ପରି ଅଳପ ବୁଦ୍ଧି, ନ ଜାଣି ମୋ ସାଥେ କରୁଛୁ ବାଦି ରେ ଭକୁଆ ହୀନ ମାଙ୍କଡ଼। ବୋଲେ ସତ୍ୟବାଦୀ କାହିଁ ଯିବୁ ଆଜି, ବାନ୍ଧି କରି ଦେବି ମାଡ଼। ରେ ରେ ପ୍ରସନ୍ନ ସମ୍ବାର ପ୍ରହାର କରୁଛି କାଣ୍ଡ କାଣ୍ଡ, ବାଜିଲେ ହେବ ଖଣ୍ଡ ଖଣ୍ଡ, ଛିନ୍ନ ଭିନ୍ନ ହେବ ତୋ ଗଣ୍ଡି ମୁଣ୍ଡ। ଗାଈ ହୋଇ ତୁଇ ତାଲି କଚାଡୁଛୁ, ଭଲେକୁ ଛାଡ଼ି। କାଁଥିର୍ ଷଣ୍ଢ? ଦଠଲି ନା ହାଡ଼େ ଛତକାଇ ପଡ଼ବେ। କାଁଥିର୍ ଷଣ୍ଢ ତମେ? ତମେ କାଁଥିର୍ ଷଣ୍ଢ? ବିଦ୍ୟା ଷଣ୍ଢ। ତମେ ବିଦ୍ୟା ଷଣ୍ଢ। ବିଦ୍ୟା ଷଣ୍ଢ। ମାହାଜି ଲକ୍ଷ୍ମୀ, ମାହାଜି ଦୁର୍ଗା, ମାହାଜି ମହାକାଳୀ। ମାହାଜି ମାନଙ୍କର ନାଇଁ ହେବ ଚାହାଲି, ମାହାଜି ମାନେ ଦୁନିଆ ଦେସନ୍ ଜାଲି। ମାହାଜି ମାନକୁ କେତେବେଲେ ବି ମୋର୍ ନାଇଁ ବଲବ। କାଁ ହେଲା? ଉଠା ଥି ଜୀବନ ଅଛି, ଏତେ ଗର୍ବରେ କଥା ନାଇଁ କହେବ। ଇ ଗର୍ବ, ଗର୍ବ କେତେବେଲେ ବି ନାଇଁ ରହେ। ଆମର ଘରକେ ଆସିଥିବ, ଗର୍ବରେ କଥା କହୁଛ ତମେ। ଇ ଘରେ ତୁମର ଯେତେ ହକ୍ ଅଛେ, ଆମର ଗଲେ ସେତକି ହକ୍ ଅଛେ। ଇଟା ନାକ୍, ନାକ୍ ଏ। ଡେଡ଼ି ହେଇକରି ଥିବ। ଚୁପଚାପ ଥିବ। ଯେଡ଼େ ନାକ୍ ହେଲେ ଗଲେ ପେଟି ଥି ଭରି ଦେମି ଚୁପଚାପ। ତମ ଭଳିଆ କେଡ଼େ କେଡ଼େ କୃଷ୍ଣ ଗଲେନ, କେଡ଼େ କେଡ଼େ କୃଷ୍ଣ ଗଲେନ। ତମେ ଟିକେ ଆସୁ, ଟିକେ ଆସୁ। ନନିଲା। କାଣା ବୋଲୁଛନ୍? ହେନ୍ତା ଦିନେ ଗର୍ବ କରିଥିଲେ ଭୀମ। ଭୀମର ଗର୍ବକେ ଚୂର୍ଣ୍ଣ କରବା ଲାଗି ଭଗବାନ ଚାହିଁଲେ। ହଁ। ସରିଗଲା ଭାରତ ଯୁଦ୍ଧ, ସବେ କରୁଛନ୍ ବିଚାର। ସରିଗଲା ଭାରତ ଯୁଦ୍ଧ, ସବେ କରୁଛନ୍ ବିଚାର। କିଏ କେତେ ସୈନ୍ୟ ମାଇଲେ ଯେ ବସି କରୁଛନ୍ ହିସାବ। ହଁ। ଭୀମ ବଏଲା ଲକ୍ଷେ ମାରିଛେଁ, ଅର୍ଜୁନ ବଲେ ମୁଇଁ। ଭୀମ ବଏଲା ଲକ୍ଷେ ମାରିଛେଁ, ଅର୍ଜୁନ ବଲେ ମୁଇଁ। ସହଦେବ ବଏଲା ଯେତ୍କି ମାରିଛେଁ, ସୋର୍ କରିଦେଲେ ଶୀତେଇ ଯାଉଛେ ଦିହି। ନକୁଲ ବଏଲା ଯେତ୍କି ମାରିଛେଁ, ଗଣଲେ ନାଇଁ ପାର ଗନି। ସବକର କଥା ଶୁନି କରି ଯୁଧିଷ୍ଠିର ମହାରାଜ ରହିଲେ ହୋଇ ତୁନି। କେନ ଥିଲେ କପଟି କୃଷ୍ଣ ଅଲପ ଦେଲେ ହସି। ଛୁଚା କଥା ଥି ଭାଇ ଭାଇ କାଏଁ ଯେ ହେଉଛ କଷାକଷି। ଜଣେ ରହିଛେ ସବୁ ଦେଖୁଛେ ସେ ପାରବା କହି। କେ? ଶୁଭ୍ରଖାମରେ ବେନାସନର ମୁଣି ବନ୍ଧା ହେଇଥିଲା। ସେ ଯାହା କହେବା ତାହା ହେବା। ଆର୍ ତୁମେ ନା ଭାଇ ଭାଇ ଘିଚା ରଗଡ଼ା ହେବ ଯେ କାଣା ହେବା ରେ ପିଲେ? ଚାଲ ହେ ଖମ୍ନିକେ ଯିମା ବଏଲେ। କିଏ? ଇନ କୁକୁର ବାଗି ରଡୁଥିଲା, କାଣା ହେବା ବଏଲେ। ଚାଲ ହେ ଖମ୍ନିକେ ଯିମା ବଏଲେ। ଏତେ କହି ଛଇ ଜଣ ଗଲେ ଖମ୍ନିକେ। ଏତେ କହି ଛଇ ଜଣ ଗଲେ ଖମ୍ନିକେ। ତୁଇ ତ ବାବୁ ସବୁ ଦେଖିଛୁ, ସତ୍ କହେବୁ ପଦେ। କୃଷ୍ଣର କଥା ଶୁନି କରି ମୂଢ଼ କହେଲା ହସି। ତୁଇ ତ ପ୍ରଭୁ ବ୍ରହ୍ମ ରାଶି, ତୋର ହାତେ ଧରିଛୁ ରସି। ତୁମେ ଯେତେ ଆଇଛ ସଭେ ମୋର୍ ବୁଆ କକା। ସଭା ନ କାଁ ବବା, ନାଇଁ କହେବ ପକ୍ଷା। ସଭାରେ ପକ୍ଷପାତର ଚଲେ ନାଇଁ। ଯାହା ଦେଖିଛେଁ ସତ୍ କହେମି, ନାଇଁ ହେବ ଦୁଃଖ ମନା। ଯାହା ଦେଖିଛେଁ ସତ୍ କହେମି, ନାଇଁ ହେବ ଦୁଃଖ ମନା। ଭାରତ ଯୁଦ୍ଧରେ ଶଙ୍ଖ ବାଜୁଥିଲା, ଚକ୍ର କାଟୁଥିଲା ସବୁ କୁରୁ ସେନା। ସେ ଭୀମର ବଲିଆ କେନ୍ ଆଡ଼େ ଗଲା? ଚୂର୍ଣ୍ଣ ହେଇଗଲା। ସେ ଅର୍ଜୁନର ବଲିଆ କେନ୍ ଆଡ଼େ ଗଲା? ଚୂର୍ଣ୍ଣ ହେଇଗଲା। ହେନ୍ତା ସପ୍ରନାଗ୍ନ ଗର୍ବ କରି କରି କଥା ନାଇଁ କହେବ, ଚୁପଚାପ ଥିବ। ଯେନ୍ଟା ପଚରେଛୁ ସେ ଉତ୍ତର ଟିକେ ପହଲା। ଉତ୍ତର ଶୁନ ପହଲା। କେନ୍ କେନ୍ ଆଡ଼ୁ ପଚରାବି ହେବା ଯେ ସୋର୍ ବି ନାଇଁ ମିଲେନ। ଏଟା ଅଲଗା ରାଧା ନାଇଁ ଭାବି ନେବ। ନାକ୍, ନାକ୍, ସଦାବେଲେ ନାକ୍ ହେଇକରି। ବଲାଙ୍ଗୀରର ଷଣ୍ଢ ଇଟା ସୋର୍। ବଲାଙ୍ଗୀରର ଷଣ୍ଢ ହଉ କି ତୁମେ ଯେନି ଷଣ୍ଢ ବି ହେ ପଚାରେ ଥିବ। କେଡ଼େ କେଡ଼େ କୃଷ୍ଣ ତ ତୁମର ଭଲିଆ ତା ଗଲା, ଆର୍ ତମେ? ତୁମର ଷଣ୍ଢ। ତୁମେ ଅଛ ଇ ଅଇଁଠା ଖାଉ। ଆର୍ ମୋର୍ ଠାନେ କୋଟି ହେମି ବୋଲୁଛ। ନନିଲ, କାଣା ବୋଲୁଛନ୍? ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ। ଚାରି। ଚାରି ଯୁଗକେ ଛାଡ଼ି ନେଇ କରି କେନ୍ ଯୁଗେ କେନ୍ ରାଧା ହେଇଛ ଯେ ସେ ରାଧା ନାଁ କହେବ, ଆର୍ ସେ ପୁରାଣର ନାଁ କହେବ, କେନ୍ ଯୁଗ ଯେ ଯୁଗର ନାଁ କହେବ ବୋଲଛନ୍। ଭଲ୍ କରି ଶୁଣୁଥ, କାଣା ଭାବି ନେଲ ମତେ? ଟିକେ ଆସୁ, ଆସୁ, ଟିକେ ଆସୁ। ଆର୍ ମତେ ପଚାରିଲ ବାବୁ, ଇ ଛୋଟଟା ନେ ପଚରାବ। ଜାନିଛ ବୋଲେ ଆର୍ ବଡ଼ ବଡ଼ଟା ପଚରାବ। ଟିକେ ଆସୁ। ଇ ଛୋଟିଆଟା ନେ ପଚରାବ। ଟିକେ ଆସୁ ବଲ। ଆର୍ ମତେ ପଚାରିଲ ବାବୁ, ଆର୍ ମତେ ପଚାରିଲ ବାବୁ, ପୂର୍ବର କଥା ଗୋ। ଗଲା କାନୁ ଆଗୋ ନନ୍ଦର ବେଟା, ହଇ ଗୋ ବାବୁ, ଗଲା କାନୁ ତମେ ନନ୍ଦର ବେଟା। ଆର୍ ମତେ ପଚାରିଲ ବାବୁ, ଆର୍ ମତେ ପଚାରିଲ ବାବୁ, ପୂର୍ବର କଥା ଗୋ। ଗଲା କାନୁ ଆଗୋ ନନ୍ଦର ବେଟା, ହଇ ଗୋ ବାବୁ, ଗଲା କାନୁ ତମେ ନନ୍ଦର ବେଟା। ସତ ସୁନ୍ଦର ପର୍ବତରେ ପ୍ରଭୁ ଭଗବାନ, ଆରେ ଲତା ଉହାଡ଼ରେ ବସି ବିଚାରିଲେ ମନ, ବିଚାରିଲେ ମନ। ଏକାକି କିସ କରିବି ମନରେ ଭାବିଲେ, ନିଜ ଶରୀରକୁ ପ୍ରଭୁ ତିନି ଭାଗ କଲେ, ତିନି ଭାଗ କଲେ। ଆରେ ସେନୁ ଗୁଟେ ଜନମ ହେଲା ରାଧା ଗୋ, ଆରେ ସେନୁ ଗୁଟେ ଜନମ ହେଲା ରାଧା ଗୋ। ଗଲା କାନୁ ଆଗୋ ନନ୍ଦର ବେଟା, ହଇ ଗୋ ବାବୁ, ଗଲା କାନୁ ତମେ ନନ୍ଦର ବେଟା। ଆଗ ନଥିଲା ଏ ମାଟି, ନଥିଲା ପଥରରେ, ନଥିଲା ଜଳ ପବନ। ସେହି ସମୟରେ କେଉଁଠାରେ କେଉଁ ମା ରୂପେ ଥିଲେ ଭଗବାନ। ଶୂନ୍ୟ ଶୂନ୍ୟ ମହାଶୂନ୍ୟ ହେଇଥିଲା। ଗୁଟେ ଅନନ୍ତ ଯୁଗ ବୋଲି ଯୁଗଟେ ଥିଲା। ସେହି ଅନନ୍ତ ଯୁଗରେ ଭଗବାନ ବିଚାର କଲେ, ଏକଲା କୌଣସି କାମ କରି ନାଇଁ ହୁଏ, କିବା ନାରୀ ନାଇଁ ହେବା ଯାଏ। ଭଗବାନ ସେ ଜାଗାରେ ବିଚାର କଲେ, ତାକର ଶରୀରକେ ସେ ଜାଗାନୁ ଭଗବାନ ଦୁଇ ଭାଗ କଲେ। ବାମ ଭାଗ ହେଲା ନାରୀ, ଡାହାଣ ଭାଗ ହେଲା ପୁରୁଷ। ଆଗୋ ବାମ ଭାଗ ଗୋଟି ସତେ ରାଧା ଯେ ହଇଲା। ଆର୍ ବାମାଙ୍ଗିନୀ ରାଧା ବୋଲି ତାର ନାମ ହେଲା। ନନୀ, ବାବୁ ବୋଲିଥିଲେ, ସେ ରାଧା ନା କାନା ଯେ, ସେ ରାଧା ନା କହେବ ବୋଲିଥିଲେ। ସେ ରାଧା ନା ହଉଛେ ବାମାଙ୍ଗିନୀ ରାଧା। ବାବୁ ବୋଲିଥିଲେ, କେନ୍ ପୁରାଣ ଥି ଅଛେ ଯେ, ପୁରାଣର ନାଁ ଭି କହେବ ବୋଲିଥିଲେ। ଆଗୋ ଇ କଥାର ହିଛି ବ୍ରହ୍ମ ବୈବର୍ତ୍ତ ପୁରାଣ। ଆର୍ ତାହାକୁ ପଢ଼ି ଲେଖିଲେ ସନ୍ତୋଷ ଅଧମ। ଇମା ଶୁଣି ରାଧିକା ହଇଲେ ମୌନ। ମଦନ ରତେ ନନ୍ଦ ମନ।